अमर रहे। अमर रहे, अमर रहे। ନାରୀ ମାନଙ୍କର ମୁକ୍ତିଦାତା ଡକ୍ଟର ବାବା ସାହେବ ଆମ୍ବେଦକର अमर रहे। अमर रहे, अमर रहे। ନାରୀ ମାନଙ୍କର ମୁକ୍ତିଦାତା ଡକ୍ଟର ବାବା ସାହେବ ଆମ୍ବେଦକର अमर रहे। अमर रहे, अमर रहे। ଶ୍ରମିକ ମାନଙ୍କର ମୁକ୍ତିଦାତା ଡକ୍ଟର ବାବା ସାହେବ ଆମ୍ବେଦକର अमर रहे। अमर रहे। तस्स भगवतो अरहतो सम्मासम्बुद्धस्स। नमो तस्स भगवतो अरहतो सम्मासम्बुद्धस्स। बुद्धं शरणं गच्छामि। धम्मं शरणं गच्छामि। संघं शरणं गच्छामि। दुतियम्पि बुद्धं शरणं गच्छामि। दुतियम्पि धम्मं शरणं गच्छामि। दुतियम्पि संघं शरणं गच्छामि। ततियम्पि बुद्धं शरणं गच्छामि। ततियम्पि धम्मं शरणं गच्छामि। ततियम्पि संघं शरणं गच्छामि। पाणातिपाता वेरमणि सिक्खापदं समादियामि। अदिन्नदाना वेरमणि सिक्खापदं समादियामि। कामेसु मिच्छाचारा वेरमणि सिक्खापदं समादियामि। मुसावादा वेरमणि सिक्खापदं समादियामि। सुरामेरयमज्जपमादट्ठाना वेरमणि सिक्खापदं समादियामि। नमो बुद्धाय, नमो धम्माय, नमो संघाय। जय भीम, जय भीम, जय भीम, जय भीम। जय संविधान, जय संविधान, जय संविधान, जय संविधान। जय प्रबुद्ध भारत, जय प्रबुद्ध भारत, जय प्रबुद्ध विश्व, जय प्रबुद्ध विश्व। ସମସ୍ତେ ଛିଡ଼ା ହେଇକି ଧାଡ଼ି ବାନ୍ଧିକି ସମସ୍ତେ। बाबा आपका मिशन अधूरा, हम सब मिलके करेंगे पूरा। बाबा आपका मिशन अधूरा, हम सब मिलके करेंगे पूरा। बाबा आपका मिशन अधूरा, हम सब मिलके करेंगे पूरा। जब तक सूरज चांद रहेगा, बाबा आपका नाम रहेगा। जब तक सूरज चांद रहेगा, बाबा आपका नाम रहेगा। जब तक सूरज चांद रहेगा, बाबा आपका नाम रहेगा। जय भीम, जय भीम, जय संविधान, जय संविधान। जय भीम का नारा गूंजेगा दुनिया के कोने कोने में। जय भीम का नारा गूंजेगा दुनिया के कोने कोने में। जय भीम का नारा गूंजेगा दुनिया के कोने कोने में। धरती आसमां एक करेंगे। बौद्ध धर्म स्वीकार करेंगे। बौद्ध धर्म स्वीकार करेंगे। बाबा साहेबଙ୍କ ଲାଷ୍ଟ ଇଚ୍ଛା ଗୁଟେ ଏଇଟା। धरती आसमां एक करेंगे। धरती आसमां एक करेंगे। धरती आसमां एक करेंगे। जय भीम। जय भीम। जय संविधान। ସମସ୍ତେ ପେଣ୍ଡାଲକେ ଆଗକେ ବଢ଼, ସମସ୍ତେ ସେନା ଯାଇକରି। कैंडलिंग को। ସମସ୍ତେ ଟିକେ ଶାନ୍ତି ବଜାୟ ରଖିବେ। ସମସ୍ତେ, ସମସ୍ତଙ୍କର, ସମସ୍ତେ ଟିକେ ଛିଡ଼ା ହେବେ। ସମସ୍ତଙ୍କର, ସମସ୍ତେ ଛିଡ଼ା ହେବେ। ସୁଟିଂ ନାଇଁ ହଉଥାଏ, ଏଟା ଫଟୋ କରୁଥିଲି। ଟିକେ ଛିଡ଼ା ହଉଛି। ନା, ନା। ହଁ, ବାବା ସାହେବ ଧ୍ୟାନ କରୁ। 2 ମିନିଟ୍, 2 ମିନିଟ୍। ବାବା ସାହେବଙ୍କର ଉଠା, ଉଠା, ସବୁ ଉଠା। ଜୟ ଭୀମ। ଏଜୁକେଟ୍, ଏଜୁକେଟ୍, ଅର୍ଗାନାଇଜ୍ ୟାଙ୍କର ପ୍ରାଥମିକ ସୂତ୍ର, ପ୍ରାଥମିକ ଉପଦେଶ ହଉଛେ କି ଆମର୍ ସମାଜକେ ଆମେ ଶିକ୍ଷିତ କର୍ମା। ଶିକ୍ଷିତ ବୋଇଲେ କେବଳ ଏକାଡେମିକ ଏଜୁକେସନ୍ ପାଇଲେ ଗୁଟେ ବ୍ୟକ୍ତି ଶିକ୍ଷିତ ହେଇଯିବା, ଏଟା ନାଇଁ ସେ। ବୁଦ୍ଧଙ୍କର ପରିଭାଷାରେ, ବାବା ସାହେବଙ୍କର ପରିଭାଷାରେ ଶିକ୍ଷିତ ବୋଇଲେ ହଉଛେ ଏକାଡେମିକ ଏଜୁକେସନ୍ ପାଇବାର ସାଙ୍ଗେ ସାଙ୍ଗେ ଆମକେ ଆଉ 10 ପ୍ରକାର ଶିକ୍ଷା ଗ୍ରହଣ କରବାକେ ପଡ଼ବା। ଆଉ ସେଟା ମୁଇଁ ବାର ବାର ରିପିଟ୍ କରି କହେସି, ଆଜି ବି ତାହାକେ ସମ୍ୟକ ଆକାରେ ଆଲୋଚନା କର୍ମା। ପହଲା ଶିକ୍ଷା ହଉଛେ ସାମାଜିକ ଶିକ୍ଷା, 2 ନମ୍ବର ଶିକ୍ଷା ହଉଛେ ଧାର୍ମିକ ଶିକ୍ଷା, 3 ନମ୍ବର ଶିକ୍ଷା ହଉଛେ ସାଂସ୍କୃତିକ ଶିକ୍ଷା, ଆଉ ଯେନ୍ଟା ଆମେ ଏକାଡେମିକ ଏଜୁକେସନ୍ ବୋଲସୁଁ, ଶୈକ୍ଷିକ ମାନଦଣ୍ଡ ଆମର ରହବାର ଅଛେ, ସେଟା 4 ନମ୍ବର ଅଛେ। 5 ନମ୍ବରରେ ଅଛେ ଆମର ଅର୍ଥନୈତିକ ଶିକ୍ଷା, 6 ନମ୍ବରରେ ହଉଛେ ଆମର ରାଜନୈତିକ ଶିକ୍ଷା ଏବଂ 7 ନମ୍ବରରେ ହଉଛେ ସାମ୍ବିଧାନିକ ଶିକ୍ଷା। ଇ ଏଜୁକେସନ୍‌କେ ଆହୁରି ଉଚ୍ଚ କୋଟିର କରବାର୍ ଲାଗି ଆଉ ଗୁଟେ ଏଜୁକେସନ୍‌ର କଥା କହିଥିଲେ ବାବା ସାହେବ, ସେଟା ହଉଛେ ଆମର ଲାଗି ସର୍ବଶ୍ରେଷ୍ଠ ଶିକ୍ଷା, ଆଉ ସେଟା ହଉଛେ ନୈତିକ ଶିକ୍ଷା, ମୋରାଲ ଏଜୁକେସନ୍ ଯେନ୍ଟାକି କହୁଥିଲେ ବାବା ସାହେବ। ଆଉ ସେ ନୈତିକ ଶିକ୍ଷା ସେ ବୁଦ୍ଧଙ୍କର ଧର୍ମରୁ ପ୍ରାପ୍ତି କରିଥିଲେ। ତ ଏଇ ସବୁ ଶିକ୍ଷା ଆମକେ ଗ୍ରହଣ କରବାର୍ ଲାଗି ହେବା। ଆଉ ବାବା ସାହେବର ପରିଭାଷାରେ ଲୋକ ଏବେ ତିନ୍ ପ୍ରକାର ଲୋକ ବୋଲି ସେ ଗଣନା କରୁଥିଲେ। ଗୁଟେ ହଉଛେ ସାଧାରଣ ଲୋକ, ଆଉ ଗୁଟେ ହଉଛନ୍ତି ସଚେତନ ଏବଂ ଶିକ୍ଷିତ ଲୋକ, ଆଉ ଗୁଟେ ହଉଛନ୍ତି ଇଣ୍ଟେଲେକ୍ଚୁଆଲ ଲୋକ। ଯେନ୍‌ମାନେ ଦୂରଦୃଷ୍ଟି ସମ୍ପନ୍ନ, ତାଙ୍କୁ ବାବା ସାହେବ ଇଣ୍ଟେଲେକ୍ଚୁଆଲ ବୋଲି କହୁଥିଲେ। ଆଉ ବାବା ସାହେବ କହୁଥିଲେ ଯେ ଆମକେ କେବଲ ଅର୍ଡିନାରୀ ଏଜୁକେଟେଡ ବନବାର ନାଇଁ ନ, କେବଲ ମାନେ ପାଠ ପଢ଼ା, ଚାକିରି କରବାର ପାଠ ପଢ଼ାରେ ବନବାର ନାଇଁ ନ, ଆମକେ ଇଣ୍ଟେଲେକ୍ଚୁଆଲ ବନବାର ଅଛେ। ସେଟା ତାଙ୍କର ଯୁକ୍ତି ଥିଲା। ଆଉ ସେଥିର୍ଲାଗି ସେ କହିଥିଲେ, ଏଜୁକେସନ ବୋଇଲେ କେବଳ ଚାକିରି କର୍ମା, ଏଟା ତାଙ୍କର ପରିଭାଷା ନାଇଁ ଥାଇ। ମୁଇଁ ଆଜି ସଂଘ ତରଫରୁ ସମସ୍ତଙ୍କୁ ଅନୁରୋଧ କର୍ମି ଯେ ଆମେ ଖଣ୍ଡେ କମ୍ ପିନ୍ଧମା, ମୁଠେ କମ୍ ଖାଏମା, କିନ୍ତୁ ଆମର୍ ପିଲା ଛୁଆମାନଙ୍କୁ ଆମେ ଆମର୍ ମହାପୁରୁଷମାନଙ୍କର ମାର୍ଗରେ ଅନୁପ୍ରାଣିତ କରବାର୍ ଶିକ୍ଷା ଦେମା। ଏକାଡେମିକ ଏଜୁକେସନ ପାଇବାର ସାଙ୍ଗେ ସାଙ୍ଗେ ଇ ସବୁ ଏଜୁକେସନ୍‌କେ ବି ଆମେ ପୂର୍ଣ୍ଣାଙ୍ଗ ହିସାବରେ ଆମେ ପ୍ରାପ୍ତି ଯେନ୍ତା କର୍ମା, ସେହି ରାସ୍ତାରେ ଯେନ୍ତା ଯିମା, ସେଟାକେ ଆମକୁ ଧ୍ୟାନ ଦେବାକୁ ପଡ଼ବା। ଆଜି ମୁଇଁ ଦେଖୁଥିଲି ଯେ ଆଜି ଆମେ ବୁଦ୍ଧଙ୍କର ଅନୁଯାୟୀ, ବାବା ସାହେବଙ୍କର ଅନୁଯାୟୀ, ତ ଆମର୍ ସାଙ୍ଗେ ଆମର୍ ଏବେ ଛୋଟ ଛୋଟ ଛୁଆମାନେ ବି ଆମର୍ ସାଙ୍ଗେ ତାଙ୍କର ଅନୁଯାୟୀ। ବ୍ୟକ୍ତିର ତିରୋଧାନକେ, ମୃତ୍ୟୁବରଣକେ ବା ଯେନ୍ ଦିନ ମରିଗଲା, ତାହାକେ ମହାପରିନିର୍ବାଣ କୁହା ନେଇ ଯାଏ। ଆଉ ଗୁଟେ ବ୍ୟକ୍ତିଏ ପୃଥିବୀ ବର୍ଷରେ, ମାନେ 800 କୋଟି ଜନତାନୁ ଗୁଟେ ବ୍ୟକ୍ତି, ଯାହାର ତିରୋଧାନ ଦିବସକେ ଆମେ ମହାପରିନିର୍ବାଣ କହେସୁଁ। ମହାପରିନିର୍ବାଣର ଅର୍ଥ କଣ? ସିଧା ସଳଖରେ ଆମକୁ ବୁଝବାର୍‌କେ ପଡ଼ବା ଯେ ଆମେ କାଁ ହେଲା ଯେ ଇ ମହାମାନବର ତାଙ୍କର ତିରୋଧାନ ଦିବସକେ ଆମେ ମହାପରିନିର୍ବାଣ ଦିନ କହୁଛୁ। ମହାପରିନିର୍ବାଣର ଅର୍ଥ ଏହା ହଉଛି ଯେ ମହାପରିନିର୍ବାଣ କେଉଁ ବ୍ୟକ୍ତିର ହେସି? ଯେନ୍ ବ୍ୟକ୍ତି ପୃଥିବୀରେ ନଥିବ, ଠିକ୍ ହେ, ବଟ୍ ତାର ବିଚାର ପ୍ରତ୍ୟେକ କୋନା କୋନାରେ, ପ୍ରତ୍ୟେକ ମସ୍ତିଷ୍କରେ, ପ୍ରତ୍ୟେକ ଲୋକଙ୍କରେ ଥିବ। ଓ ସେ ବ୍ୟକ୍ତିର ତିରୋଧାନ ଦିବସକେ ଆମେ ମହାପରିନିର୍ବାଣ ବୋଲି କହିଥାଉଁ, ଯେନ୍ଟା କି ପୃଥିବୀରେ ଗୁଟେ ମହାମାନବ, ତ ସେଟା ହଉଛନ୍ ଆମର୍ ବାବା ସାହେବ ଭୀମରାଓ ଆମ୍ବେଦକର। ସେଇ ବିଷୟରେ ଆମେ ଜାନବାର୍ କେ ପଡ଼ବା। 2 ନମ୍ବର କଥା ହେଲା ଯେ ଆମେ ଏଇ 6 ଡିସେମ୍ବର ଭଲସେ ଜାନିଛୁ ଆଉ 14 ଏପ୍ରିଲ ଜାନିଛୁ। 14 ଏପ୍ରିଲରେ ବାବା ସାହେବ ଆସଲେ ଆଉ ଆମକୁ ଆଜିର ଦିନରେ ଗୁଟେ ଦୁଃଖ। ଆଉ ଆଗକେ ବି ଏନ୍ତା ଆମେ ସବୁ ମିଟିଂ ମାନେ ରଖ, ଆଉ ଟିକେ ଆମର ଆଇଡିଆ ବଢ଼ବା, ଆମର ଛୁଆମାନେ ବେଟର ଜାନି ପାରବେ ବୁଦ୍ଧିଜିମ୍ କାଣା, ଆମର ଭିତରେ ଗୁଟେ ବହୁତ ବଢ଼ିଆ ସଂଘ ଆସବା। ତ ଏତ୍କି କହିକିରି ମୋର୍ ଇନ ବକ୍ତବ୍ୟକେ ବିରାମ ଦଉଛେଁ। ଜୟ ଭୀମ, ନମୋ ବୁଦ୍ଧାୟ। Thank you, Sanjeev Kumar Suna sir, for your valuable words. ବହୁତ ବହୁତ ଆପଣଙ୍କୁ ସାଧୁବାଦ ସଂଘ ତରଫରୁ, ମୋର ତରଫରୁ ଦଉଛୁ। ଆଉ after 10 to 15 minutes of discussion, ସେଥିର୍ ଲାଗି ବହୁତ ଗୁଡ଼ା ବାର୍ତ୍ତା ଦେଇଥିବା ବହୁତ ବହୁତ ଧନ୍ୟବାଦ। ଆଉ ଆମ ପାଖରେ ଆଉ ଜଣେ ସାଥୀ ଅଛନ୍, ସାର୍, ସାଗର ସାର୍, ତାଙ୍କୁ ଅନୁରୋଧ କରୁଛେ ଆଜି ଦିନ ଉପରେ ତାଙ୍କର ଦୁଇ ପଦ ବକ୍ତବ୍ୟ ରଖନ୍ତୁ। ଅବସରରେ ଭାରତ ମସିହାରେ ଜନ୍ମ ନେଇଥିବା ମହାପୁରୁଷ ସିଦ୍ଧାର୍ଥ ଗୌତମ ବୁଦ୍ଧଙ୍କୁ ମୋର କୋଟି କୋଟି ନମନ ଏବଂ ଶିକ୍ଷା ଗୁରୁ। ତାପରେ ଜଣେ ଉତ୍ତର ଦେଲେ ଯେ ଇନ ପଇସା ଲାଗ୍ବା, ଇନ ଖର୍ଚ୍ଚା ହେବା, ଦେଇ ପାରବ କାଁ ବୋଇଲେ। ତାପରେ ଦେଉଡ଼େ, ତାଙ୍କର ନାଁଟା ପହଲାଟା ନାଇଁ ଆସି ପାରୁଛେ, ସେ କହିଲେ କେତେ ପଇସା ଲାଗ୍ବା? 1400 ଟଙ୍କା ଲାଗ୍ବା। ଲଢୁଛେ। ଆଉ ବହୁତ ଗୁଡ଼ାଏ ତ ଚର୍ଚ୍ଚା କରବାର୍ ରହିସି, କିନ୍ତୁ ଆଜିର୍ ଦିନ ହେନ୍ତା ଦିନ ରହିସି ଯେ ଆମେ ବହୁତ ଗୁଡ଼ାଏ ଜିନିଷ୍ ମାନେ ଚର୍ଚ୍ଚା କର୍ମା। ତ ଆଜିର୍ ଏଠାର ବୈଠକ ବା ଆଜିର୍ ଏଇ ଶୋକ ସଭା କହେମା ବା ଆଜିର୍ ଏଇ ସମ୍ବର୍ଦ୍ଧନା ସଭା ବା ଶ୍ରଦ୍ଧାଞ୍ଜଳି ସଭାକେ ଆଜିର୍ ଏଠାନେ ସାଙ୍ଗ କରାଯାଉଛି। ସମସ୍ତଙ୍କୁ ଆଉଥରେ ସପ୍ରେମ ଜୟ ଭୀମ। ଆଉ ସମସ୍ତ, ଗୋଟେ ଡିକ୍ଲାରେସନ୍, ସମସ୍ତେ ସହଭୋଜନ ବ୍ୟବସ୍ଥା କରାଯାଇଛି, ସମସ୍ତେ ସହଭୋଜନ କରି କରି ଯିବା, ସୋ ନର୍ମାଲି କେହି ନାଇଁ ଯିବେ। ଆଉ ସଭା ରେଜିଷ୍ଟରରେ, ଯେହେତୁ ଆମେ ପ୍ରତ୍ୟେକ ସଭାରେ ରେଜିଷ୍ଟର ମେଣ୍ଟେନ୍ କରସୁଁ, ସେଥିର୍ ଲାଗି ସମସ୍ତଙ୍କୁ ଅନୁରୋଧ, ସମସ୍ତେ ସିଗ୍ନେଚର କରିଦେବେ। ଆମେ ସଭାର ବୁକଟା କାଟି ଦେଉଛୁ ଜି। ଠିକ୍ ଅଛି, thank you.